ສະບາຍດີ ແລ້ວກໍສະຫວັດດີທຸກຄົນທີ່ກຳລັງຕິດຕາມຮັບຊົມເນາະ. ຍິນດີຕ້ອນຮັບສູ່ຊ່ອງອາຄານ້ອຍ. ວັນນີ້ຢູ່ກັບຂ້ອຍຄຳສີ ແລ້ວກໍ ມິໂຕ ມິໂຕ ຊ່ອງຢູທູບ ຊ່ອງຢູທູບມິໂຕອາຄາເກີເດີ ມິໂຕອາຄາເກີເນາະ ຫຼືວ່າສາວມິໂຕເນາະ. ໂອເຄ ພິມເປັນພາສາໄທກໍໄດ້. ຄືວັນນີ້ເຮົາມາເຮັດຫຍັງ? ມາໝໍ້ເຂົ້າຟືນ ມາໝໍ້ເຂົ້າຟືນ ຢູ່ ພາສາໄທ ພາສາໄທ ໄມ່ຮູ້ ປັ່ນເຂົ້າຟືນດີບໍ່? ບໍ່ຮູ້. ຄືເອົາເຂົ້າສານທີ່ເຮົາ ໄດ້ແຊ່ນ້ຳ ແຊ່ນ້ຳໄວ້ແຕ່ດົນແລ້ວເນາະ ແລ້ວກໍມາປັ່ນ ປະມານ 2 ຊົ່ວໂມງ 2 ຊົ່ວໂມງ ເອົາໄປເຮັດເຂົ້າຟືນ ໄປເຮັດເຂົ້າຟືນ. ໂອເຄ ຕອນນີ້ບໍ່ແມ່ນມາເຮັດ ເຮົາບໍ່ແມ່ນມາເຮັດເອງເດ້ ຈ້າງເຂົາ ບໍ່ ບໍ່ ເອີ ແມ່ນ. ຈັກພັນຕໍ່ພັນ? ທີ່ກໍມີບາລໍ ໄປ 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 ແລ້ວເສັດແລ້ວນະຄະ ມີບາແມ່. ອ້າວ ເສັດແລ້ວ. ເຮີ້ຍ ແຕ່ງາບາຈີແຖມເດແລ້ວ ຈະລອງງາມາເງິນລອທຸນມີແນແລ້ວງາບາຈີມາ ເອີ ຈະມາງາໄດ້ມາ. ນີ້ຄືໂຕປັ່ນເຂົ້າຟືນ ງາເດນະ ຈະມາ ຮຽບຮ້ອຍ ເຈົ້າເອົາເປັນແປ້ງແບບນີ້ ນີ້ແນະນຳດູ ເປັນເຂົ້າຟືນ ເປັນເຂົ້າຟືນ ມັນກາຍເປັນແປ້ງແບບນີ້ ແລ້ວກໍ ແມ່ນ ໄປຕົ້ມອີກທີໜຶ່ງ ໄປຕົ້ມ ແຕ່ວ່າເຮົາເອົາປູນໃສ່ນຳເນາະ. ເອົາປູນ ດຽວຈະໄປເບິ່ງວິທີການເຮັດ ດຽວໄປເບິ່ງວິທີຂັ້ນຕອນລາຍລະອຽດເນາະ. ໄປ ມື້ນີ້ຢູ່ບ້ານລາລາ ການໂຄວິດ-19 ການໂຄວິດ-19 ບໍ່ໄດ້ໄປໃສເນາະ ກັກໂຕຢູ່ເຮືອນ. ເຮົາເອົາຄອຍຈິນແດງມາ ໂອ້ໂທ້ ຂີ້ຝຸ່ນ ໃຫ້ຂີ້ຝຸ່ນ ຫຼາຍ ແຕ່ວ່າຍັງໄຄໄດ້ບໍ່ມີລົດເນາະ. ແນະນຳ ນີ້ຄືປູນເນາະ ປູນນີ້ຄືມັນເປັນເອົາຫີນໄປເຜົາໃຫ້ສຸກໆ ແລ້ວຈະກາຍເປັນປູນແບບນີ້. ຮະ? ເຫັນໄໝ ຫັນໂຕຈີ? ໂອເຄ ແປ ປະມານນີ້ ອີ່ແມ່ບອກບໍ່ຕ້ອງໃສ່ຫຼາຍ. ເອີ ຈະເອົາຕົວປູນຕົວນີ້ແຫຼະໄປໃສ່ຕົວນ້ຳທີ່ເຮົາຕົ້ມໄວ້ ນີ້ນ້ຳເຂົ້າຟືນ. ເອົາ ຕ້ອງໃຫ້ມັນລະລາຍກ່ອນຕິ? ເອີ ຕີໃຫ້ມັນລະລາຍ. ເຈັບຫົວ ປວດຫົວຄ່ະ. ດຽວເຮົາໄປເກັບສົ້ມລົມກັນ. ສົ້ມລົມ ບໍ່ເອົາ ເອົາມະຂາມກໍໄດ້. ເອົາມະຂາມມາເຮັດນ້ຳມັນ. ຄືຕົວນີ້ເນາະ ຫຼັງຈາກທີ່ໃຫ້ມັນຮ້ອນ ໃຫ້ໂຕນັ້ນຮ້ອນ ແລ້ວກໍຈະເອົາ ໃຫ້ນ້ຳຮ້ອນ ພອກເລີຍເຕ້. ແລ້ວມັນຈະກ້ຳແມ່ນບໍ່? ແມ່ນ ອັນນີ້ແຫຼະເປັນໂຕຊ່ວຍເຮັດໃຫ້ເຂົ້າຟືນ. ເອົາຕົວນີ້ເນາະ ຕົວນີ້ຄືຕົວຈະເຮັດໃຫ້ເຂົ້າຟືນແຂງຕົວ. ຕົວນີ້ ອັນນີ້ຄືປູນ ເອົາເນາະ. ປູນ ພາສາໄທຮຽກວ່າອະໄລ? ປູນຄືກັນ. ອໍ ປູນ ບໍ່ແມ່ນແປ້ງເດີ ແມ່ນປູນ. ไม่ค่อยรู้ภาษาไทยเท่าไหร่ค่ะ ອັນນີ້ໄມ່ຮູ້ແນ່ເນາະ. ไม่รู้ค่ะ ແລ້ວທີ່ພູດຢູ່ນີ້ ຄືພູດໄດ້ນິດໜຶ່ງເນາະ ນິດໜຶ່ງ. ຫຼັງຈາກທີ່ເຮົາເອົາປູນລົງໄປ ມັນກໍຈະປ່ຽນສີໜ້ອຍໜຶ່ງ ປ່ຽນສີໜ້ອຍໜຶ່ງ ຈາກສີຂາວໆມາເປັນ ສີເຂັ້ມໆ ສີເຂັ້ມໜ້ອຍໜຶ່ງ ເຂັ້ມດຳ ເຂັ້ມອອກເຫຼືອງໆໜ້ອຍໜຶ່ງ ແລ້ວກໍເຮົາກໍຄົນໃຫ້ມັນເຂົ້າກັນ ແລ້ວກໍຄັນຖ້ານ້ຳຟົດ ແລ້ວກໍເອົາຕົວນີ້ໄປຖອກໃສ່ ແລ້ວກໍຄົນໆ ມາໂລດຢູ່ນີ້ຫະ. ອັນຕິດນະ ດຳໄວ້ນີ້ ໜ້ານະ ແກ້ມ ນ້ຳລ້າງອອກ. ອີຈິມາຊອດຊິ ຫອມແກ້ມຫາຍວັບເລີຍ. ອາມາຢູ່ຈະຕິປອມເບລາຍາຮາ ມາເບລາແມ່ລາເຮີ ອາຈິເບລາ ໄດ້ກິນບໍ່? ໄດ້ກິນປູນບໍ່? ບໍ່ມີ ເນາະ. ເອົາໃສ່ອີກໜ້ອຍໜຶ່ງ ບໍ່ຕ້ອງໃຫ້ມັນມີກິ່ນມັນນະ. ມີກິ່ນໜ້ອຍໜຶ່ງ ຈັກໜ້ອຍໜຶ່ງກໍໄດ້. ໂອ້ຍ ເຈັບຫົວ. ເອີ ບໍ່ຢາກໄປຖຽງນາຕິ? ຢາກໄປຢູ່. ໄປວະ ເອົາເບຍໄປ ເອົາໄປຈິບເບຍຫຼິ້ນ. ເຂົາຕ້ານບໍ່ໃຫ້ເຂົ້າໄປ. ໂອ້ ຄົນໄປໄປມາໆຕະຫຼອດ. ເອົາ ກໍວ່າໄປກິນເຂົ້າປ່າ ເອົາປາດຸກໄປແມ່ນຫັ້ນ ປາດຸກຢູ່ຫັ້ນ ເຮົາຈັບໄວ້ບັກຫຼາຍ ໆ. ໄປເອົາປາດຸກມາແຕ່ໃສ? ຢູ່ນອກ. ຄັນໄປກໍໄປຫາລົດທົວເຂົານະ. ນີ້ມາເບິ່ງແມ່ ຄືເວລາໄປໃສຕ້ອງຊວນ ຂົ້າໃຈບໍ່? ນີ້ຄືປາດຸກ ປາຄໍ່ໃຫຍ່ ປາຄໍ່ໃຫຍ່. ຫາກະປ່ຽນນ້ຳໃຫ້ມັນມື້ກີ້ໄດ້. ອີມາ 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 ອີມາເລີຍ ອີມາເລີຍ. ອາຈີມອງໄອ້ຄາຊິເລີຫຼໍນະນາຍຫຼໍ. ອະທິບາຍໜ່ອຍຊິ. ອະທິບາຍກ່ຽວກັບ ນີ້ແຫຼະ. ອະທິບາຍແນວໃດ? ນີ້ແຫຼະ. ອັນນີ້ເລີ່ມສຸກແລ້ວເນາະທຸກຄົນ. ເລີ່ມສຸກແລ້ວ ເລີ່ມສຸກແລ້ວ. ຫຼັງຈາກທີ່ເຮົາຄົນມາເກືອບ 20 ຊົ່ວໂມງ 20 ນາທີເນາະ. ຮອດ 20 ນາທີເນາະ. ໃກ້ຈະສຸກແລ້ວ ສຸກແລ້ວກໍເອົາອອກເລີຍແມ່ນບໍ່? ສຸກແລ້ວເຮົາກໍຖອກໃສ່ ນ້ຳເຢັນ ໃສ່ນ້ຳເຢັນນີ້ ຖອກໃສ່ເສື້ອຜ້າ ບໍ່ ຖອກໃສ່ນັ້ນ ອ່າງກໍໄດ້ ຖອກໃສ່ແມ່ນຫຍັງກໍໄດ້ ເພື່ອໃຫ້ມັນເຢັນນະ ແລ້ວກໍໃຫ້ມັນເປັນກ້ອນ ແລ້ວກໍຈຶ່ງປາດເອົາ ປາດເອົາເນາະ. ແມ່ນ. ນີ້ຄືເຂົ້າຟືນ ເຂົ້າຟືນບ້ານ ເຂົ້າຟືນບ້ານມີໂຕ ເດີ. ບໍ່ມີຫຍັງເຮັດເນາະ ຢູ່ລ້າໆ ເພື່ອຕ້ານໂຄວິດ ຢູ່ເຮືອນລ້າໆ. ແຕ່ບໍ່ຮູ້ວ່າອ້າຍຄຳສີນະ ກ້າມາເຮືອນມີໂຕໄດ້ຈັ່ງໃດເນາະ ແທນທີ່ໃນບ້ານເຂົາບໍ່ໃຫ້ອອກໄປໃສ ໃຫ້ຢູ່ແຕ່ເຮືອນຕົວເອງ. ໂອ້ຍ ຄິດຮອດດູ ຄືແບບບໍ່ໃຫ້ເປີດປະຕູເລີຍຫັ້ນນະ ອັດປະຕູຢູ່ໃນເຮືອນໝົດມື້ໝົດວັນ. ເອົາ ຄິດຮອດດູ ມາຫາບໍ່ໄດ້ເນາະ. ໂອ້ ເນາະ ຄິດຮອດຄືກັນ. ເອີ ລືມ ອັນນັ້ນ ກໍວ່າກັນໄປ. ເຮົາຮູ້ຈັກກັນຈັກປີລະ? ເຮົາຮູ້ຈັກກັນຕັ້ງແຕ່ຮຽນ ອັນນີ້ຮຽນປີໜຶ່ງ ເອີ ປີກຽມພາສາເນາະ. ລອງເລົ່າໃຫ້ຟັງເບິ່ງ ກຽມພາສາ ສະໄໝຢູ່ຫວຽດນາມ ປີໜຶ່ງ ປີສອງ ປີສາມ ປີສີ່ ປີຫ້າ ປີ ປະມານ 6 ປີເນາະ. 6 ປີລະ. ຄືແບບນີ້ ຊິເວົ້າໃຫ້ຟັງ ເຮົາຮູ້ຈັກກັນປະມານ 6 ປີທີ່ແລ້ວເນາະ. 6 ປີ ຮູ້ຈັກກັນເພາະວ່າອັນນັ້ນ ພໍດີພໍ່ແມ່ຍ້າຍມາຢູ່ບ້ານເຂົານີ້ ບ້ານອັນນີ້ ບ້ານອັນນີ້ ແລ້ວກໍຢາກຮູ້ຈັກເນາະ ແຕ່ວ່າບໍ່ທັນໄດ້ຮູ້ຈັກຜູ້ນີ້ເທື່ອ. ພໍດີຖ້າຜູ້ໃດໄດ້ເບິ່ງຄລິບກ່ອນໆເນາະ ນ້ອງແສງຄຳເນາະ ນ້ອງແສງຄຳເປັນຄົນແນະນຳມາວ່າ ເອີ ມີໂຕເປັນຄົນຢູ່ໝູ່ບ້ານນີ້ເນາະ ລອງຖາມຫາເຂົາເບິ່ງ ແລ້ວກໍລາວເອົາຊື່ເຟສມາໃຫ້ ອ້າຍທັກໄປ ວັອດແອັບເດີ ບໍ່ແມ່ນເຟສ. ເຟສກ່ອນ ເຟສນະ ເຟສກ່ອນ ທັກໄປວ່າຈັ່ງໃດ? ສະບາຍດີ ສະບາຍດີຜູ້ສາວວ່າຊັ້ນ ສະບາຍດີຜູ້ສາວ ເຈົ້າຊື່ຫຍັງ? ບໍ່ກ້າຕອບ ເຈົ້າຊື່ມີໂຕແມ່ນບໍ່? ເຂົາບໍ່ກ້າຕອບ ຄິດວ່າເປັນໂລກຈິດ. ເພາະວ່າແບບ ເຈົ້າຊື່ມີໂຕ ເຈົ້າຮຽນຢູ່ນີ້ຢູ່ນັ້ນ ຮູ້ໝົດທຸກຄົນ ກໍເລີຍວ່າ ເອີ ອັນນີ້ກໍງົງ ແບບໄປສືບປະຫວັດ ເອີ ຄືເຂົ້າໄປຫານ້ອງເຂົາ ເພາະວ່າບໍ່ຮູ້ທາງກັບບ້ານເນາະ ພໍ່ແມ່ບໍ່ເຄີຍມາຈັກເທື່ອ ບໍ່ເຄີຍມາ ແລ້ວກໍພໍດີຕອນຂໍເບີຍັງບໍ່ໃຫ້ຊ້ຳແມ່ນບໍ່? ບໍ່ ຂີ້ຢ້ານ ຂີ້ຢ້ານຕອນນັ້ນນະ. ແລ້ວກໍອັນນີ້ກໍແຕະເຂົ້າໄປເບິ່ງໂປຣໄຟລ໌ ອໍ ມີແຟນເປັນຕົວເປັນຕົນດີລັກ ກໍຮູ້ວ່າ ກໍຄິດວ່າ ເອີ ໜ້າຈະບໍ່ແມ່ນຄົນຊົ່ວຕິ ອັນນີ້ກໍເລີຍ ເອີ ຕັດສິນໃຈເອົາເບີໃຫ້. ແຕ່ວ່າກ່ອນຈະເອົາໃຫ້ກໍ ຄິດດີ ເອີ ຄິດດີກ່ອນ ແລ້ວກໍບໍ່ແມ່ນແຕ່ຖາມປຸບເອົາໃຫ້ປັບ ບໍ່ແມ່ນເດີ. ອັນນີ້ກໍອ້າງອັນນີ້ອັນນັ້ນໄປເລື້ອຍໆ ຈົນ ໄປອາບນ້ຳກ່ອນ. ທີ່ຈິງມີໂຕອາບນ້ຳແລ້ວເນາະຕອນນັ້ນນະ ແຕ່ວ່າຂີ້ຢ້ານຫັ້ນນະ ຄິດວ່າແມ່ນໂລກຈິດ ຄືວ່າຮູ້ປະຫວັດດີແທ້ຫັ້ນນະ. ຄືຖາມແສງຄຳມາກ່ອນແລ້ວ ແລ້ວຈຶ່ງອັນນັ້ນ 6 ປີປາຍ 6 ປີ ສະໄໝຢູ່ອັນນັ້ນ ຮາໂນ້ຍ ແມ່ນ ຫວຽດນາມ ແລ້ວກໍມາເຫັນກັນຢູ່ບ້ານນີ້ເນາະ ໄປໃນງານ ງານກິນດອງ ງານກິນດອງຂອງ ມາເບຍສີຂຽວ ເປັນຫຍັງອະ? ນ້ຳບໍ່ອອກ ນ້ຳໄມ່ໄຫຼ ເອີ ນ້ຳໄມ່ໄຫຼ. ກໍໄປເຫັນກັນຢູ່ງານ ບັດນີ້ນະ ໄປເຫັນກັນຢູ່ງານ. ອັນນີ້ຈຳອ້າຍຄຳສີບໍ່ໄດ້ເນາະ ແຕ່ວ່າອ້າຍຄຳສີຈຳອັນນີ້ໄດ້. ອັນນີ້ທ້ວງ ຍັງບໍ່ຕອບວ່າໂທຂີ້ຄຸຍ. ບໍ່ ອັນນີ້ແບບງົງນະ ເອົ້າ ບໍ່ຮູ້ຈັກ ຄືວ່າມາທັກມາທາຍຫັ້ນນະ. ອັນນີ້ກໍຢືນງົງ ຢືນງົງ ອຶ້ງຢູ່ຫັ້ນໜ້ອຍໜຶ່ງ. ຮູ້ແລ້ວບັດນີ້ນະ ແມ່ນອັນ ຄຸ້ນໆເດ້ ເອີ ຄຸ້ນໆຊີ້ນະ. ໃນເຟສກັບຕົວຈິງບໍ່ເໝືອນກັນ. ຄືໃນເຟສກັບຕົວຈິງບໍ່ຄືກັນ. ເປັນແນວໃດ? ໃນຮູບນະ ອ້າຍຄຳສີບໍ່ໄດ້ຫຼໍ່ປານໃດເນາະ ແຕ່ວ່າຕົວຈິງອ້າຍຄຳສີດູດີ. ເອົາຂາຍ່ອງມາ ເອົາຂາຍ່ອງມາ. ຂາຍ່ອງນະ ພໍດີເຮົາຮູ້ຈັກກັນ ຢູ່ງານ ເຮົາຮູ້ຈັກກັນ ແລ້ວກໍມາບ້ານ ມາເຮືອນນ້ອງເລີຍ. ແມ່ນ ເປັນຄວາມຫຼັງ 6 ປີທີ່ແລ້ວເນາະ ໄດ້ຮູ້ຈັກກັນ. ແລ້ວຫຼາຍຄົນຊິສົງວ່າເປັນແຟນກັນບໍ່? ບໍ່ໄດ້ເປັນແຟນກັນ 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 ຄົນຮູ້ຈັກກັນຊື່ໆເນາະ. ແມ່ນ ຈັກເປັນ ແຕ່ວ່າເຂົາບໍ່ເປັນດ້ວຍ ແຕ່ວ່າຮູ້ສຶກວ່າສະໜິດກັບອ້າຍຄຳສີຕັ້ງແຕ່ຄັ້ງແລກທີ່ເຫັນເລີຍ ເພາະວ່າລາວເປັນຄົນມະນຸດສຳພັນດີ. ແບບວ່າຄືແບບເຮົາເຄີຍຮູ້ຈັກກັນມາດົນໆ ຄວາມຈິງ ເນາະ ຄວາມຈິງຫາກໍຮູ້ຈັກ ຮູ້ຈັກກັນ ແຕ່ວ່າລາວເປັນຄົນແບບອາລົມດີ ມະນຸດສຳພັນດີ ຄືກັນຫັ້ນແຫຼະ ນິໄສຄ້າຍໆກັນ ໄປກັນໄດ້ ຄືແບບບໍ່ຍິງຫັ້ນນະ ຄືແບບບໍ່ຂີ້ຄຸຍ. ພາສາໄທວ່າຈັ່ງໃດຮູ້ບໍ່ຮູ້ ບໍ່ຂີ້ຄຸຍ ເອີ ບໍ່ຂີ້ຄຸຍ ບໍ່ຍິງ ຂີ້ເກັກເຫລອ? ໄມ່ຮູ້ 6 ປີປາຍແລ້ວ ນານເຕີບ. ນານເຕີບ ຈົນເຖົ້າເນາະ. ຕອນນັ້ນແມ່ໂຕຍັງບໍ່ໄດ້ເປັນສາວເທື່ອ ດຽວນີ້ຈົນເຖົ້າຈົນແກ່ແລ້ວ. ໂມ້ໆ ເລີຍ ໃກ້ສຸກລະ. ເອົາ ມີຈາເຂົ້າມາແມ່ອ້າຍ. ມີຈາກໍຫຼາຍໝົດແລ້ວນີ້. ອັນນີ້ຄືຕົ້ມດົນແທ້. ນີ້ຄື ກໍໃຫ້ມັນເປື່ອຍເນາະ. ເຮັດອັນຈຽວເຂົ້າຟືນ ບໍ່ແມ່ນ ເຮັດຈຽວເຂົ້າຟືນ ຈຽວເຂົ້າຟືນ. ມາ ມາໃຫ້. ໂອເຄ ໃສ່ເລີຍ. ຢູ່ແບບນີ້ສະບາຍໃຈກວ່າເນາະ. ສະບາຍໃຈ ບໍ່ໄດ້ຜິດນຳໃຜ ບໍ່ໄດ້ແຄນຳໃຜ ຄືແບບຢູ່ຫາຍໃຈໄປວັນໆ ສະບາຍໃຈ ສະຫງົບ. ເອົາ ທຸກມື້ນີ້ຮຽນຜ່ານອອນລາຍຫວາ? ຮຽນຜ່ານອອນລາຍ. ເຂົາປິດດ່ານເນາະ. ປິດດ່ານ. ໃກ້ສຸກແລ້ວ. 你煮笼啊吗？是吗？ อย่าสาว อย่าแดด. ໂອເຄຄ່ະ. ໜ້າຈະສຸກແລ້ວແຫຼະ. ໂອ້ ມີສັນມີຂາຈິງອະ. ອັນແມ່ຕົ້ມໄດ້ເລີຍ. ອັນແມ່ຕົ້ມໄດ້ເລີຍ. ແຮງຕົ້ມດົນມັນກໍແຮງແຊບເນາະ. ທີ່ຈິງຕົ້ມພໍສຸກກໍໄດ້ ແຕ່ວ່າ ເອົານ້ຳມັນຕິ. ເຮົາມີເວລານະ ເຮົາມີເວລາ. ເວລາເຫຼືອເຟືອ ເຫຼືອເຟືອ. ອ້ອຍດຳນີ້ເປັນຢາ. ເປັນຢາຫຍັງ? ເປືອກມັນນະ ເຂົາໄປຕົ້ມ ຕົ້ມນ້ຳ ເປັນຢາສະໝຸນໄພ. ສະໝຸນໄພຫຍັງ? ບໍ່ ລືມແລ້ວ ແຕ່ວ່າເປັນຢາ. ငါချမ်းမြတ်ချစ်တဲ့ဆာညာလာမမီဒို ໂອ້ ငါမချမ်းမြတ်ချစ်ဒူဒူညာ. အဆာမီဒီလား။ အဆာမီ ငါမလား ငါလား ນ້ອຍ အမဘီစုယမီမလေး အမဘီစုယမီ. ເປືອກມັນນີ້ ເວລາເຂົາເປັນເດັກນ້ອຍ ຫຼືວ່າບໍ່ວ່າແຕ່ເດັກນ້ອຍແຫຼະ ເວລາອອກຕົມແມ່ນຫຍັງນະ ໄປຕົ້ມແລ້ວກໍອາບກໍໄດ້. ແທ້ບໍ່? ແທ້. ໂອ້ ຂອບໃຈ ຂອບໃຈ. ອັນນີ້ຂອງ ฉัນ ດາ ເອີຍ ເມຍເນາະ. ເມຍ ເມຍແດນ. ຄືຍາມນີ້ນະ ຄົນຫວຽດເຂົາມັກກິນນ້ຳອ້ອຍ. ພາສາຫວຽດນາມມັນລາຄຳ ມີຕົວພາສາຫວຽດນາມມັນລາຄຳ ຄຳວ່າອ້ອຍ. ຄຳວ່າອ້ອຍຄືເມຍເດີ ເມຍ M I ແລ້ວກໍຍາວສັກ ແລ້ວກໍ R ເມຍ ເມຍ ເມຍ. ພາສາລາວກໍນ້ຳອ້ອຍ ພາສາອາຄາກໍ ໂພເຊີ ໂພເຊີ ພາສາໄທນີ້ຍັງໄງເຫລອ? ອ້ອຍເໝືອນກັນ ອ້ອຍ. ใช่ไหมลุง ໂອ້ ສຸດເລີຍ ງອນເຖິດ ງອດເລີຍ ງອດ. ເຊື່ອໂອຍ ເຊື່ອໂອຍ ຜູ້ເຖົ້າຄຳສີຍັງ ງອດເຮີນເໝິດອ່ອງ. ຫວານກວ່ານ້ຳຜຶ້ງ ເພາະວ່າຢູ່ກັບສາວ ງອດ ເຮີນ ງອດເຮີນ ເໝິດອ່ອງ ເມື່ອກີ້ລາວວ່ານີ້ ຈະແປໃຫ້ຟັງເດີ ລາວວ່າຫວານກວ່ານ້ຳຜຶ້ງ ໝາຍເຖິງອ້ອຍ. ຄືໃນລະຫວ່າງທີ່ໃຫ້ລໍໃຫ້ເຂົ້າຟືນມັນເຢັນກ່ອນ ເຮົາມາກິນນ້ຳອ້ອຍຖ້າ. ແມ່ນ. ຢູ່ພີ້ເລີຍໄດ້ບໍ່? ໄດ້ ໄດ້ ເພາະວ່າເຮົາເມື່ອຍກັບການເຮັດວຽກເມື່ອກີ້ເນາະ ເຮົາກໍຈະພັກຜ່ອນໜ້ອຍໜຶ່ງ. ແລ້ວກໍອາກາດມັນກໍຮ້ອນໆ ຊິສະຫຼົບແລ້ວເນາະ ຄືຮ້ອນປະມານ 40 ອົງສາກວ່າໆເນາະ. ຄືໃນໝູ່ບ້ານນີ້ພໍດີຮ້ອນໂພດ ບໍ່ມີນ້ຳ ແລ້ວກໍເຂົາມາຕັກນ້ຳບ່ອນດຽວນີ້ໝົດ ເປັນ ແມ່ນ ອຸ່ງນ້ຳເນາະ ຕ້ອງໝົດ ທັງໝົດບ້ານນີ້ມາຕ້ອງມາຕັກຢູ່ນີ້. ແຫ້ງແລ້ງ ແຫ້ງແລ້ງ ແຕ່ຍັງໄຄເດ້ ອຸ່ງນ້ຳໂຕນີ້ນະ ມັນຢູ່ຕິດເຮືອນເນາະ ສະບາຍເນາະ. ຂໍມາຢູ່ນີ້ເລີຍນະ ມາຢູ່ເລີຍ ຖາວອນນະ ຖາວອນ. ຖາມ ຖາມແມ່ດູ ບໍ່ຈຳເປັນຕ້ອງຖາມ ເພາະວ່າແມ່ເຫັນດີກັບອັນນີ້ທຸກຢ່າງ. ແມ່ ຊິມໃໝ່ອະ ຮະ ຊິມ ຫວານ. ຍຸງ. ມັນເປັນຫຍັງ? ອັນນີ້ເຂົາເອີ້ນວ່າຄົນບໍ່ຮູ້ມ້ຽນສົບມ້ຽນປາກເນາະ ແຕ່ບໍ່ເປັນຫຍັງ ດຽວຈະກວດ. ຄືວ່າຖືກດ່າອ້ອມໆ ອະ ນີ້ລືມ. ບໍ່ເປັນຫຍັງເນາະ. ບໍ່ເປັນຫຍັງ ບໍ່ເປັນຫຍັງ. ດຽວຊິມາຢູ່ແລ້ວອະນາຄົດ. ດຽວຊິໃຫ້ກວດເອງເນາະ. ບໍ່ເປັນຫຍັງ ດຽວຊິໃຫ້ກວດເອງ. ມາຢູ່ກໍໄດ້ເນາະ ເພາະວ່າຢູ່ເຮືອນມີແຕ່ສອງແມ່ລູກ ເອື້ອຍກັບນ້ອງຊາຍຄົນໜຶ່ງ ໄດ້ໄປກັກໂຕຢູ່ປ່າເນາະ. ຢູ່ເຮືອນມີແຕ່ສອງແມ່ລູກ ເຫງົາໆ. ກັກຕົວເພາະວ່າກັບມາແຕ່ໃນເມືອງ. ແມ່ນ. ຄືຄັນຊິກັກກໍກັກແຕ່ຕອນກັບມາໃໝ່ພຸ້ນ. ແມ່ນໆ. ອັນນີ້ມາຢູ່ໄດ້ 10 ປາຍມື້ ເກືອບອັນນັ້ນແລ້ວ. ບໍ່ຮູ້ກັບການປົກຄອງຂອງບ້ານຄືກັນເນາະ ຄື ບໍ່ຕ້ອງນິນທາເຂົາ. ອັນນີ້ບໍ່ໄດ້ນິນທາເນາະ ແຕ່ວ່າມີຕົວງົງ ງົງ ງົງ ງົງມາກ ນັ່ງງົງ ນອນງົງ ຢືນງົງຄ່ະ. ຄືຄັນຖ້າຊິກັກໂຕແທ້ໆນະ ເຂົາເຈົ້າຈະກັກແຕ່ ບໍ່ຕ້ອງໃຫ້ເຂົ້າບ້ານເລີຍ. ແມ່ນ ບໍ່ໃຫ້ເຂົ້າບ້ານເລີຍ ແຕ່ວ່າອັນນີ້ມາຢູ່ບ້ານ 10 ມື້ ຫຼືວ່າ 9 ມື້ ເປັນອາທິດ ແລ້ວກໍຈຶ່ງຄິດອອກວ່າຕ້ອງກັກໂຕ ຄືແບບງົງມາກ ມັນສາຍເກີນໄປແລ້ວທຸກຄົນ. ຄັນຕິດກໍຕິດທັງໝູ່ບ້ານ. ແມ່ນ ຄັນຕິດກໍຕິດໝົດໝູ່ບ້ານລະ. Chị mà. Chị cũng là chị thôi. Nếu không, cái gì không đúng em cũng nói, em cũng mắng. Bởi vì đây là mẹ của em mà. Em không thích nó bảo mẹ làm thế này thế kia cho nó. Ghét lắm. Xem tay nào. Tay, tay. Sao ເອົາຂຶ້ນເບິ່ງ. ອຸ້ຍ ຂົນຫຼາຍສຸດ. ຂົນຫຼາຍ. ຂາເດີ. ຂາກໍຄືກັນເຍອະ. ອັນນີ້ເພິ່ນແຖ ສະເໜ່ ສະເໜ່ ແຖໝົດແລ້ວອັນນີ້ນະ ອອກມາໃໝ່ ວ່າຊິແຖຢູ່. ອະນາຄົດເດ້ ອະນາຄົດ tương lai. Tương lai. Sẽ giàu. Giàu có. Giàu có đúng không? Đúng rồi. Em cũng rất mong. Em không muốn giàu đâu. Em chỉ muốn đủ ăn. Đủ ăn. Ngày qua ngày. Ổn định. Thôi, ເອົາກັດໃຫ້ມັນຫອມໜ້ອຍໜຶ່ງ. ໂຄນອ່ະ ຈິດເລີຍ. Em chỉ muốn có một gia đình nhỏ bé. Có con, mấy con? Có hai con. Hai con. Một trai một gái. Giờ là chỉ đủ ăn thôi, không muốn giàu có đâu. Người giàu có sẽ không có hạnh phúc. Hạnh phúc. Phải nghĩ nhiều. Nghĩ nhiều. ເອົາມາເຍອະຫຍັງ? ຜັກບັກຄາຊິໂລ. ມັນຄືຊິ ມັນຄືຊິ ກໍເກັບຍັງ. ຍິນດີ. ສະກາຍແໜມໝົດເລີຍເທີ. ເຈົ້າມາອໍລໍ ໂຍອໍລາເທີ. ອັນນັ້ນເທີດອກນີ້. ສອງຄົນກິນເຕັມອັນນັ້ນແລ້ວ. ອີ່ຫຍັງເຂົາເອີ້ນຫຍັງ? ດົງຜັກ. ບໍ່ຮູ້. ດົງຜັກເຂົ້າ. ฉันไม่รู้ อันนี้เขาเรียกอะไร? ກ້ວຍ. ໝາກກ້ວຍ. ໝາກກ້ວຍ. ອັນນີ້ເປັນດອງໄວ້ຫວາ ຫຼືແນວໃດ? ເອົາບໍ່ ເອົາໄປໜຶ້ງ ໄປໜຶ້ງແລ້ວກໍເອົາໄປແຊ່ຕູ້ເຢັນ. ມາບ້ານມີໂຕ້ນີ້ ບໍ່ຢາກມາໄດ້ກິນແບບຫຼາຍໆແນວ ຢ້ານຕຸ້ຍ. ດູຈາກເຈົ້າຂອງບ້ານ ມາຢູ່ບ້ານເປັນຈັກເດືອນແລ້ວ? ຂຶ້ນ 3 ໂລ 8 ຂີດ. ຕັ້ງແຕ່ທ້າຍເດືອນກຸມພາ. ແມ່ນບໍ່? 14 ກຸມພາມາຮອດພີ້ແລ້ວ. ມາຮອດແລ້ວ ເດືອນໜຶ່ງ ວັນທີ 13 ມາຮອດບ້ານ 14. ເຮົາກຳລັງລົມກັນໃຫ້ແມ່ເຖົ້າມາເຝົ້າ ເປັນ ສັກຂີພະຍານເນາະ. ເຈົ້າ ເຈົ້າ. ແລ້ວຕອນແລງຊິໄດ້ມາຕັກນ້ຳຢູ່ນີ້ແຫຼະ ນ້ຳແຫ້ງໝົດ ໄປຊື້ໄດນ້ຳມາປັ່ນເອົາດີກວ່າ. ໄປເອົາຢູ່ອັນໜອງເຂົາເລີຍ ໜອງພໍ່ເຖົ້ານະ. ນ້ຳໜອງບໍ່ເຈີ ກັ່ນເອົາ ຂຸດລົງໄປ. ນີ້ຫຼັງຈາກທີ່ຕົ້ມສຸກແລ້ວ ເອົາອອກມາ ມາຖອກໄວ້ແບບນີ້ ມັນແຫ້ງໆເນາະ. ມັນກໍຈະເປັນກ້ອນ ຈະເປັນກ້ອນໆ ຈະໄປໃສ່ອັນ ແຊ່ນ້ຳອີກທີໜຶ່ງຕິ? ບໍ່ແຊ່ ບໍ່ແຊ່ ຖ້າມັນເຢັນໂລດ ເຢັນເອົາປາດເລີຍເນາະ. ແລ້ວກໍເອົານ້ຳຊຸບ ບໍ່ແມ່ນນ້ຳຊຸບ ນ້ຳຕົ້ມ ນ້ຳສົ້ມ ນີ້ ເອົາມະຂາມຕົ້ມເປັນນ້ຳສົ້ມ ກິນໄດ້ເລີຍ ງ່າຍໆ ສະໄຕຂອງມີໂຕ້. ໂອເຄ ເອັງຊິກັບບ້ານກ່ອນ ໄປຍ່າກ່ອນເດີ. ໄປປ່ຽນຊົງເນາະ ປ່ຽນຊົງ ຊົງອ້າຍຄຳສີຂາດ ເປົ່າຈິກ. ໂອເຄ ກັບກ່ອນເດີ ບາຍ. ດຽວມາອີກແມ່.